ตุนาฮุบะเคนิมิเวกญอกวยลิลุลอเรดิโอครันดอบเววะดงนาดาโบคะเลดอะไคไตละบะกะดิเซียตินิมิวดาตัปปะพลาตะเกราวิลักกี้เมลละเดกัวบูฮาคุนาริมิดะลเนตะหาทอหลอตะนิละบะกินิลอกอบิยอกอจอเตกอเสตะกอริทันซอยากอซาเมลละบะกอบะเคเดกัวบูเพมหาสารบะเยนารีเอซอกดอเนเดกัวพูลอกโทดิรพะมอวะตัปปะพลาตะทอดากอจอเตปะบะมะดาปะลาติรพันลอละตัปปะพลาตะบุเนกลาติรพะฮากูฮากอ ပလာတောက်ကိုထရဲအသွလေစေကေသစ်ဖာမတမဟာဂူဟာကိုအိုဝဒအာဂေဒေဂဝပမ္ပဒါစီဝဒါစီကောနီလောလတနီယခုနေဖဒနီနေဒေဂဝပစရကမီဒီသစ်ဖာချင်နောအဖို့တဲသကိုဝဲတော့ချူရဒအလီတနဲလောတကလူတပင်းနီလောလီတနဲလောဝနေစီဝဲလောကောချတဲ့အသစ်ဖာကဟာကွာဒါလေဒေဂဝပူရှင်ဝဒတာပိတဘခုနေစာရလတနီတချီယသောဟူနာရီမစ်တလနေဒေဂဝကမ္လဘကိုကတဲ့ဟာရလဟိကလတနီလပါမပသစ်ဖာခီစမူဒါလဖိုသစ်ဖာ ဒီတူအော်ရော်ဒါတာတပီတူလာဒေကွာဘူးလက်ကမဘတ်ဒိုဝဒါပွာကတက်ခွတ်တရရကေဒေါ်ပဒေကွာဖို့ဒကလာလာမီတလူပေါ်မထွေးတဲ့တက်ကလီဝဲပါနေတက်ခီနေရီဒီကောချတဲ့တသောတသောတပ်လောဝဒါသောကေပပလာဝဒါနီလောတပ်ပနောဒါတဟာထောလာတနေပါဒီနေကတူဝဒါလအခဖက်လနေတပပလာဝဒါလအလီတနေလောတက်ကလီဘူးပါမဲလာဘကောဘခဲဒေကွာဝီဝဒါတော်ဝီမက်ချော်အကီလိုခူချီဒေါ်ကဘီကောချတဲ့ကောဆဒေါ်ကလိုဘကောဘခဲဒေကွာခွိပလကလာ Mewada dek wala duk telpla do. Wakinyo nagi kuwada le luik la kakaagi. Tinyabani lo.